ကြရမင်းစိတ်ဆိုးဝဲမင်းမလည်းခံစားချက်တွေရှိတာပဲသူတို့မလည်းခံစားချက်တွေရှိပါပဲနမကျင်းမစားနာဘုံပြောပါနဲ့အမင်းကြတော့မိသားကိုပါရုပ်ရဲ့တပြိုးတော့လည်းမတွေ့ပါနဲ့ငါကိုလည်းမဘုံပါနဲ့မင်းစားကိုလိုက်တုံးကပါရုပ်ရဲ့ရှောက်ဖားကိုပြန်ပြီးတော့ပြရပြီတိုက်လူလက်တခါကြတော့ကောင်းမလေးကိုအင်းဒီလိုနဲ့ပဲကောင်းမလေးကမင်းကိုချက်ရှောက်ဖားရဲ့ခြေထုဆိုပြီးဆေးလေးတွေချက်အခုကြတော့မင်းစိတ်မှ
ยามาเลี้ยงเจ้าเย็ดเจนี่ลูกก็มาแต่เช็คว่าแต่กูลาชอบถั่วต่ออาล้องก็แจ่ยามาตะหยอกกูเมนเทมมาล้องว่ากูแย่เต้กูจ้าเราเมนใส่มาดอดาดิถั่วจั่นท้าได้จั่นซีได้อกงล้องกูแย่อเมญญะมากูปี้ซ้ําไม่ดอกเจอจีเน่เมญญะมากูปี้ซ้ําไม่เอเจนี่ยาจีเน่เมญญะมาบายจีปู่ดาบะดูจ่องเด้งาอะเปียดต้อมะหอบปากแว้เมญญะมาบายจีปู่ดาบะดูเป็ดเล่งาบะบาบูเปียวจินเด้เมญญะมาบายจีปู่ดาบะดูเป็ดเล่งา